བདེ་ཆེན་ཞིང་དུ་ཆོས་ཀྱི་འཁོར་ལོ་བསྐོར། སེམས་ཅན་རྣམས་ལ་རྟག་ཏུ་ཐུགས་རྗེས་གཟིགས། དམ་བཅའ་བཞག་ཅིང་འབྲེལ་བའི་སྐྱབས་མཛད་པ། སྣང་མཐའ་མཉམ་བཞག་མཛད་ལ་གུས་ཕྱག་འཚལ། གང་ཚེ་རྣ་བར་ལན་གཅིག་ལྷུང་བས་ཀྱང་། བདེ་ཆེན་བདེ་བའི་གནས་སུ་ཁྲིད་མཛད་པ། རྒྱལ་བ་འོད་གསལ་སྟོང་པར་གསལ་བྱེད་ཀྱི། སྙིང་གྲོལ་ཉམ་ཐག་རྣམས་ལ་ཐུགས་རྗེས་གཟིགས། གང་དག་ཕྱོགས་བཅུ་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་། སུ་དག་དེང་འདིར་དམ་པའི་ཆོས་ཀྱི་ཆར་འབེབས་ཀྱིས། གསན་པར་འདོད་པ་ཐམས་ཅད་འདིར་གཤེགས་ཤིག། གསུང་གཅིག་ཡན་ལག་རྒྱ་མཚོའི་སྒྲ་སྐད་ཀྱིས། རྒྱལ་བ་ཀུན་དབྱངས་ཡན་ལག་རྣམ་དག་པ། འགྲོ་བ་ཀུན་གྱི་བསམ་པ་ཇི་བཞིན་ཡང་། སངས་རྒྱས་གསུང་ལ་རྟག་ཏུ་འཇུག་པར་བགྱི། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན། རྣམ་པ་ཐམས་ཅད་མཁྱེན་པ་རྫོགས་པའི་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་པར་བྱ་སྟེ། ཆེད་དུ་ཐེག་པ་ཆེན་པོའི་བཤེས་གཉེན་ཆོས་ཀུན་གྲོལ་གྱི་སྒོ་ནས། ཉམས་སུ་བླང་བར་བགྱིའོ་སྙམ་པའི་བྱང་ཆུབ་མཆོག་ཏུ་ཐུགས་བསྐྱེད་པ་དང་བཅས་ཏེ་གསན་འཚལ། འོ་ད་ང་ཏང་ཡང་ཆོས་གྲོགས་ལྷན་རྒྱས་ཚང་མ་ལ་ཡང་དེ་རིང་མདང་དགུན་ཚོགས་ལ་དེ་ནི་ང་ཏང་བདེ་ཆེན་ཞིང་ཁྲིད་ཕྱོགས་ལ་སྐྱོད་ན་ལེ། དེ་ལ་ཡང་དེ་ནི་ང་ཏང་མདོ་ལས་གསུངས་པའི་རྒྱུད་བཞིའི་ཐོག་ནས་ང་ཏང་ཉམས་ལེན་མཛད་ཅེས་ཡོད་པའི་ནང་ན། དེ་ནི་ད་མདང་རྒྱུད་གཉིས་པ་དབུ་བཙུགས་ཏེ་དེ་ནི་ཕྱག་འཚལ་བའི་ཡན་ལག་དང་མཆོད་པ་ཕུལ་བའི་ཡན་ལག་གཉིས་ཀ་སོང་སྟེ་ལེ། ད་དེ་རིང་ང་ཏང་དེ་ནི་ཡན་ལག་གསུམ་པ་སྡིག་པ་བཤགས་པའི་ཡན་ལག་ཞུ་མཁན་པོ་ཡིན་ནོག། ད་དེ་བོ་ལའང་དེ་ནི་མདང་ཞུས་མཁན་ནང་བཞིན་ལ་ལེ། ད་སྡིག་པ་བཤགས་པའི་ཡན་ལག་པོ་ང་ཏང་རང་ངི་རྒྱུད་ལ་ཡོད་མཁན་ནི། སྡིག་པ་ཡང་ན་ཉོན་མོངས་པ་ཅིའི་གཉེན་པོ་གྱུར་ནོག་ཞུ་ན། དེ་ནི་ཉོན་མོངས་པ་ཞེ་སྡང་གཉེན་པོ་ལ་དེ་ནི་སྡིག་པ་བཤགས་པ་བོ་བསྟན་ན་མཛད་དེ་ནོག་མོལ་ལ་ནོག། འོ་ད་ཞེ་སྡང་གི་གཉེན་པོ་སྡིག་པ་བཤགས་པའི་ཡན་ལག་དེ་ལ་ཡང་སྤྱིར་བཏང་ང་ཏང་སྡིག་པ་ཟེར་མཁན་པོ་ང་ཏང་བཤགས་པ་ཞུས་ཏེ་འདག་ཅེས་པོ། དེ་ནི་སྡིག་པའི་ཡོན་ཏན་ཡིན་ནོག་ཟེར་ཏེ་ཀ་ཟུག་ང་ཏང་སྡིག་ལྟུང་ཆེན་མོ་ཞིག་ཡོད་ནའང་ལེ། འོ་ད་དེ་བོ་ལ་དེ་ནི་བཤགས་པ་ཚད་ལྡན་ཅིག་བཅོས་ཏེ་ང་ཏང་ཞུ་ཐུབ་ན་ལེ། དེ་ནི་མི་འདག་ཅེས་ཤིག་མ་ནི་ཡོང་སྲིད་ད་མ་ནོག་གསུངས་ཏེ་ལེ། ད་བཤགས་པ་ཚད་ལྡན་ཟེར་ཞིག་དང་མཉམ་པོ་ལེ་ཚད་ལྡན་པོ་ཀ་ཟུག་ཞིག་ཟེར་ནོག་མོལ་ན། དེ་ནི་ང་ཏང་སྟོབས་བཞི་ཚང་པའི་སྒོ་ནས་ང་ཏང་བཤགས་པ་ཞུ་མཛད་དགོས་ས་ནོག། སྟོབས་བཞི་ཟེར་མཁན་པོ་ཀ་ཟུག་ཞིག་ཟེར་ནོག་ཟེར་ན། ད་ང་ཏང་སྡིག་པ་འདག་ཅེས་སྡིག་པ་ཤུགས་ཆེན་མོ་ཡིན་མཁན་ནི་བྱས་ཏེ་ལེ། དེ་ནི་དེ་ཁ་གནོན་པོ་དེ་གཉེན་པོ་བའང་མ་ཚད་ལྡན་ཅིག་སྟོབས་ཅན་ཅིག་དགོས་ཤེས་ཟེར་ནོག་ཨ་ལེ། འོ་ད་དེ་ནི་ཚད་ལྡན་སྟོབས་ཅན་ཡོང་ཅེས་སི་ཕིའ་དེ་ནི་སྟོབས་བཞི་ཞུ་ནོག། སྟོབས་བཞི་ཀ་བོ་ནོག་མོལ་ན། དེ་ནི་རྟེན་གྱི་སྟོབས། སུན་འབྱིན་པའི་སྟོབས། གཉེན་པོ་ཀུན་ཏུ་སྤྱོད་པའི་སྟོབས། དེ་ནི་ཉེས་པ་ལས་སླར་ལོག་པའི་སྟོབས་ཟེར་ནའང་འདྲ། སྡོམ་སེམས་ཀྱི་སྟོབས། སྡོམ་པའི་སྟོབས་དང་བཅས་ཏེ་དེ་ནི་སྟོབས་བཞི་ཡོང་ང་ནོག། འོ་ད་དེ་སྟོབས་བཞི་བོ་ཡོད་ན། ད་དེ་སྟོབས་བཞི་ཚང་བའི་སྒོ་ནས་བཤགས་པ་ཞུ་ན་ལེ། ཀ་ཟུག་ཞིག་དེ་ནི་ང་ཏང་སྡིག་ལྟུང་ཞིག་ཡོད་ནའང་། དེ་ནི་སྡིག་པ་བོ་འདག་མི་ཐུབ་ཅེས་སི་འཇིགས་པ་མ་ནི་མེད་པ་ནོག། ཏན་ཏན་འདག་ཐུབ་ཅེས་སི་བྱིན་རླབས་ཡོད་ཀ་མོལ་ལ་ནོག། འོ་ད་དེ་སྐད་པ་སང་དེ་ནི་ང་ཏང་ཨི་བདེ་སྨོན་ནི་ནང་དེ་ནི་སྟོབས་བཞི་ཚང་བའི་སྒོ་ནས་དེ་ནི་ང་ཏང་ཉམས་ལེན་མཛད་ཅེས་པོ་གསུངས་ཏེ་ནོག། ད་སྟོབས་བཞི་བོ་ཀ་བོ་ནོག་མོལ་ན་ལེ། ནི་སྟོབས་བཞི་བོ་དག་ས་ཞུས་ས་ལོ། ད་དེ་སྟོབས་བཞི་བོ་དེ་ནི་ང་ཏང་དག་ས་རྟེན་གྱི་སྟོབས། དེ་ནི་སུན་འབྱིན་པའི་སྟོབས། གཉེན་པོ་ཀུན་ཏུ་སྤྱོད་པའི་སྟོབས། ཉེས་པ་ལས་སླར་ལོག་པའི་སྟོབས་ཞུས་ཏེ་དེ་ནི་སྟོབས་བཞི་ཡོང་ནོག། འོ་དེ་སྟོབས་བཞིའི་ནང་ང་ལེ་ད་ཨི་བདེ་སྨོན་ནི་ནང་ང་ལེ། དེ་ནི་ད་ང་ཏང་དུས་རྒྱུན་ཙོགས་ཤིག་ཡིན་ན་དེ་ནི་རྟེན་གྱི་སྟོབས་པོ་སྔོན་ལ་སོང་ཟེར་ནོག་པ། ཡིན་ནའང་དེ་ནི་ཡིན་ན་ཚིག་སི་དེ་ནི་ང་ཏང་བདེ་སྨོན་ནི་ཚིག་ཁོ་རེ་ཚིར་ཁ་ནང་བཞིན་མཛད་ན་ལེ། དེ་ནི་ད་རྟེན་གྱི་སྟོབས་པོ་མདང་གོ་མ་ནི་ང་ཏང་སྒོམ་ཚར་ཏེ་ཡོད་མཁན་ནི་བྱས་ཏེ་ལེ། ད་ཚིག་པོ་དེ་ནི་མཇུག་མ་བོ་སླེབ་བ་ནོག། ད་ཡིན་ནའང་དེ་ནི་ང་ཏང་བཤགས་པ་ཞུ་དུས་པོ་ལ་དེ་ནི་མགོན་པོ་འོད་དཔག་ཏུ་མེད་པ་འཁོར་དང་བཅས་པ་དེ་ནི་སྔོན་ལ་སྒོམ་ཅེས་པོ་ཁོ་རང་བཞིན་ནི་ཡོང་ཅེས་ཡིན་ནོག་ཨ་ལེ། དེ་སོང་པ་སང་རྟེན་གྱི་སྟོབས་པོ་དེ་ཡིན་ནོག། ད་ཇི་ལྟར་ང་ཏང་བཤགས་པ་ཀ་ཟུག་ཞིག་ཞུ་ནའང་ལེ། དེ་ནི་རྟེན་གྱི་སྟོབས་ཟེར་མཁན་པོ་རྟེན་རྩ་ཆེན་མོའི་སྟོབས་ལ་བརྟེན་ཏེ་ལེ་ང་ཏང་སྡིག་པ་འདག་ཅེས་དཔེ་བོར་ན་ལེ་ང་ཏང་སྐུ་གསུང་ཐུགས་རྟེན་རང་བྱུང་ལ་སོགས་པ་ད་དེ་ན་ཙོགས་ལ་ལེ་མ་ཚད་ལྡན་ རབ་གནས་ཚད་ལྡན་སྐྱོད་དེ་ཡོད་མཁན་ད་དེ་ཙོགས་དེ་ནི་གནས་རྩ་ཆེན་མོ་སྐུ་གསུང་ཐུགས་རྟེན་རྩ་ཆེན་མོ་དེ་ཚོའི་སྐུ་མདུན་ལ་སོང་སྟེ་བཤགས་པ་ཞུ་ན་ང་དང་སྡིག་པ་འདག་ཐུབ་ནོག་ཟེར་མཁན་ནི་ལོ་རྒྱུས་མ་མང་པོ་ཡོང་ནོག་ལེ། འོ་ད་དེ་སྐྱོད་པ་སང་དེ་ནི་རྟེན་གྱི་སྟོབས་ཞུས་ཏེ་ད་ང་དང་མ་ཎི་ས་ལེ་སྐབས་ལ་འཕགས་པ་སྤྱན་རས་གཟིགས་སྒོམ་ཅེས། དེ་ན་ཙོགས་ལ་ལེ་དེ་ནི་ང་དང་ལྟུང་བཤགས་ས་ལེ་སྐབས་ལ་ལེ་དེ་ནི་ང་དང་ལྟུང་བཤགས་ལྷ་35་སྒོམ་ཅེས། དེ་ནི་ང་དང་ཡིག་བརྒྱ་ས་ལེ་སྐབས་ལ་ལེ་དེ་ནི་རྡོ་རྗེ་སེམས་དཔའ་སྒོམ་ཅེས། དེ་ན་ཙོགས་ལ་ལེ་ང་དང་བཛྲ་གུ་རུ་ས་ལེ་སྐབས་ལ་ལེ་དེ་ནི་ང་དང་གུ་རུ་ཡིད་བཞིན་ནོར་བུ་སྒོམ་ཅེས། དེ་ན་ཙོགས་ལ་ལེ་དེ་ནི་ང་དང་བླ་མ་གསོལ་བ་བཏབ་པའི་སྐབས་ལ་ལེ་ད་རང་རང་སོ་སོའི་བླ་མ་དེ་ནི་ས་དགེ་བཀའ་རྙིང་རིས་སུ་མ་ཆད་པའི་དེ་ནི་བསྟན་འཛིན་གྱི་སྐྱེས་ཆེན་དམ་པ་དེ་ནི་ཚང་མ་ད་ང་དང་རྗེ་བདག་ཉིད་ཆེན་པོ་ལ་སོགས་པ་ད་དེ་ན་ཙོགས་ལ་དེ་ནི་ང་དང་གོང་མ་ནང་མ་ལ་སོགས་པ་ད་དེ་ཟུག་གི་དེ་ནི་མར་མི་དྭགས་གསུམ་ལ་སོགས་པ་དེ་ཟུག་གི་དེ་ནི་བླ་མ་རྩ་ཆེན་མོ་ཆེན་མོ་ཚང་མ་དེ་ནི་སྒོམས་ཏེ་ང་དང་བཤགས་པ་ཞུ་ཅེས་དེ་ཟུག་མང་པོ་ཡོང་ནོག་ལེ། དེ་སྐྱོད་པ་སང་ད་ང་དང་སྐབས་སུ་བབ་པ་བོ་ང་དང་དེ་ནི་མགོན་པོ་འོད་དཔག་མེད་ལ་གསོལ་བ་བཏབ་ཅེས་ཡིན་མཁན་ནི་བཞག་སྟེ་ལེ་འོད་དཔག་མེད་ལ་གསོལ་བ་བཏབ་ཅེས་ཟེར་ནོག། ཡིན་ནའང་ཡིན་ན་ཁོ་ན་ཚིག་གི་ཚིར་ཁ་ནང་བཞིན་བཅོ་ན་ལེ་དེ་ནི་གཉེན་པོ་ཀུན་ཏུ་སྤྱོད་པའི་སྟོབས་པོ་སྔོན་ལ་བཏང་ན་མཛད་དེ་ཡོད་ཀྱག་མ་ལ། དེ་ཡང་དཔེ་བོར་ན་ལེ་དེ་ནི་ང་དང་མི་མང་ཚང་མས་དེ་ནི་ད་དཔོན་པོ་ཞིག་ག་དེ་ནི་ང་དང་རྒྱལ་པོ་ཞིག་ཙོགས་ཤིག་ག་ང་དང་སྙན་ཞུ་ཞིག་ཕུལ་དགོས་ཤེས་ཡོད་ན། དེ་ནི་མི་མང་ཚང་མའི་ནང་ནས་དེ་ནི་ཡང་ན་ང་དང་དཔོན་པོ་ཆེན་མོ་ཞིག་ཡིན་འགྲོ། ཡང་ན་དེ་ནི་རྒྱལ་པོའི་བློན་པོ་ཙོགས་ཤིག་ཡིན་འགྲོ། སྔོན་མ་ཡིན་ན་ལེ། ད་དེ་ཟུག་ཞིག་གིས་དེ་ནི་ང་དང་ངོ་ཤེས་བཅོས་ཏེ་སྔོན་ལ་ཞུ་ནོག་ལེ། འོ་ད་དེ་ཙོགས་ལ་ལེ་ང་དང་བཤགས་པ་ཕུལ་ཙ་ན་དེ་ནི་གཙོ་བོ་ང་དང་སྡིག་པ་དེ་ནི་འབྱུང་ཤེས་སི་དེ་ནི་རྩ་བ་ཙོགས་པོ་ང་དང་ཨི་འཇིག་རྟེན་ནི་ཁ་དེ་ནི་ང་དང་ཨི་ལུས་རྟེན་པོ་ཐོབ་བཅུག་མཁན་ནི་དེ་ནི་ཕ་མ་གཉིས་ཀ་ཡིན་ནོག་ལེ། འོ་ད་ཕ་མ་གཉིས་ཀ་གཙོ་བོ་ཡིན་ནོག། དེ་སོང་པ་སང་དེ་ནི་ཨི་བདེ་སྨོན་ནི་ནང་ག་ཟུག་གསུངས་མཛད་དེ་ཡོད་དེ་ནོག་མོལ་ན་ལེ། ཕ་མས་ཐོག་དྲངས་བདག་སོགས་འགྲོ་ཀུན་གྱི་གསུངས་ཏེ་ལེ། ད་ཨ་བ་ཨ་མ་གཉིས་ཀྱི་གཙོ་བོ་བྱས་པའི་དེ་ནི་བདག་རང་ཉིད་ཀྱི་ཐོག་དྲངས་དེ་ནི་འགྲོ་བ་རིགས་དྲུག་གི་སེམས་ཅན་ཚང་མའི་ལེ། ཐོག་མ་མེད་པའི་དུས་ནས་ད་ལྟའི་བར་སྲོག་གཅོད་མ་བྱིན་ལེན་དང་མི་ཚངས་སྤྱོད་ལུས་ཀྱི་མི་དགེ་གསུམ་པོ་མཐོལ་ལོ་བཤགས། རྫུན་དང་ཕྲ་མ་ཚིག་རྩུབ་ངག་འཁྱལ་ངག་གི་མི་དགེ་བཞི་པོ་མཐོལ་ལོ་བཤགས། བརྣབ་སེམས་གནོད་སེམས་ལོག་པར་ལྟ་བ་དང་ཡིད་ཀྱི་མི་དགེ་གསུམ་པོ་མཐོལ་ལོ་བཤགས་ཞུས་ཏེ། ད་དེ་ཚོ་གི་ཐོག་ནས་ཕ་མས་ཐོག་དྲངས་གསུངས་ཏེ་འདུག་པ་ལ། མགོ་མ་ཁོ་རང་དེ་ནི་ང་དང་དྲིན་ཆེ་བའི་ཕ་དང་མ་གཉིས་ཀྱི་ཐོག་དྲངས་པས་ནི་ད་ང་དང་སྐྱེ་ཤི་འཕོས་ཏེ། དེ་ནི་ཧ་མ་གོ་བ་མ་གཏོགས་དེ་ནི་འགྲོ་བ་རིགས་དྲུག་གི་སེམས་ཅན་ཚང་མ་ང་དང་དེ་ནི་ཕ་མ་མ་བཅོས་མཁན་ཅིག་མ་ནི་མེད་མཁན་ནོག་ལེ། དེ་ཡིན་མཁན་ནི་བཞེས་ཏེ་ལེ་ད་ང་དང་མདང་ང་དང་བདེ་སྨོན་ནི་འོ་ཞུས་མཁན་ནང་བཞིན་རང་གཙོ་བོ་བཅོས་ཏེ་དེ་ནི་དེ་གཡས་གཡོན་ལ་ཕ་མ་གཉིས་ཀྱི་ཐོག་དྲངས་པའི་མཐའ་ཡས་པའི་སེམས་ཅན་ཚང་མ་དེ་ནི་ང་དང་མཐའ་བསྐོར་ཏེ་དེ་ཚང་མས་དེ་ནི་ཚེ་རབས་ནས་ཚེ་རབས་བསགས་མཁན་ནི་སྡིག་པ་ཚང་མ་བཤགས་ཏེ་ཟེར་བའི་ང་དང་བཤགས་པ་ཞུ་བ་བསམས་ཏེ་ལེ་མོས་པ་བཅོས་ཏེ། དེ་ནས་བཤགས་པ་མཛད་ན་སེམས་བསྐྱེད་རྒྱ་ཆེན་མོའི་ཐོག་ནས་ཕུལ་ལ་མཛད་ན་བཤགས་པ་མ་སྟོབས་ཆེན་དང་ཚད་ལྡན་རྒྱ་ཆེན་མོ་སྐྱོར་ཅེས་ཡིན་ནོག་མོལ་ལ་ནོག། དེ་སྐྱོད་པ་སང་དེ་ནི་ང་དང་ཕ་མས་བསགས་ཏེ་ཡོད་མཁན་ནི་སྡིག་པ་འོན་ལ་ང་དང་ཕྲུ་གུ་ནི་བཤགས་པ་ཕུལ་ན་སྡིག་པ་འདག་ཐུབ་པ་ནོག་ཟེར་ན་ཏན་ཏན་ཕན་ཐུབ་པ་ནོག་མོལ་ལ་ནོག། ག་ཟུག་ཟེར་ན་ལེ། དེ་ནི་ང་དང་ཕྲུ་གུའི་སྡིག་པ་བཅོས་མཁན་ནི་བཞེས་ཏེ་ལེ་ཕ་མ་ངན་སོང་ལྷུང་ཅེས་དང་། ཕྲུ་གུའི་དེ་ནི་དགེ་བ་བཅོས་མཁན་ནི་བཞེས་ཏེ་ལེ་དེ་ནི་ཕ་མ་མཐོ་རིས་དང་ཐར་པའི་ལམ་ཐོབ་ཅེས་དེ་ཟུག་ང་དང་ལོ་རྒྱུས་མང་པོ་ཡོང་། དཔེ་བོར་ན་ལེ་ང་དང་ཁ་སྤེ་ཡོང་འདུག་པ་ལེ། དེ་ནི་བུ་བདུན་ནི་ཨ་མ་སངས་རྒྱས་ཞུས་ཏེ་ངས་དུས་རྒྱུན་ཞུ་ཡོད་པིན། དེ་ནི་ཨ་མ་ཞིག་ག་ལེ་བུ་ཚ་རྐྱང་ག་བདུན་སྐྱེས་ཏེ་ཡོད་ན་ད་དང་དེ་རིང་ད་ང་དང་ཕེ་མི་ལི་པ་ལ་ན་བཅོས་ཏེ་ཕྲུ་གུ་མང་པོ་ད་ཡོད་དང་མེད་པ་ནོག་ལ་ཕྲུ་གུ་གཅིག་གཉིས་ཤིག་མ་ནི། ནི་ད་སྔོན་མ་ཡིན་ན་ལེ་ནི་ང་དང་ནང་རེ་རེ་ནང་ཕྲུ་གུ་དགུ་ཡོད་ཕྲུ་གུ་10་ཡོད་ཟེར་མཁན། ནི་ཕྲུ་གུ་12་13་ཚག་པ་ཡོད་མཁན་ངས་མཐོང་ཤེས་ཡིན། ད་དང་དེ་རིང་དེ་ཟུག་མེད་པ་ནོག། དེ་སོང་པ་སང་དེ་ནི་ཨ་མ་ཞིག་ག་ལེ་བུ་མོ་མ་ནི་མ་འདྲེས་པ་བུ་ཚ་རྐྱང་ག་བདུན་སྐྱེས་ཏེ་ཡོད་ན་དེ་བུ་ཚ་བདུན་ཀ་དེ་ནི་དམ་པའི་ཆོས་ལ་སལ་ཏེ་ལེ་ཚང་ཀ་དེ་ནི་ང་དང་དགེ་སློང་ཚད་ལྡན་རེ་གྱུར་ཏེ་ལེ། དེ་ཚོ་བཞུགས་ཏེ་ཡོད་ན་དེ་ནི་ཆོས་རྣམ་པར་དག་པ་མཛད་མཁན་ཅིག་ཡིན་ན་ཨ་མ་མ་ཎི་འབྲུ་གཅིག་གཅིག་མ་ནི་མ་བཏོན་ནའང་ལེ། མ་ཎི་འབྲུ་གཅིག་གཅིག་ཡང་མ་བཏོན་ནའང་དེ་ནི་ཨ་མ་བོ་དེ་ནི་སངས་རྒྱས་སི་གོ་འཕང་ཐོབ་ཅེས་སི་དེ་ནི་རྟེན་འབྲེལ་ཡོད་མོལ་ཏེ་ཕྲུ་གུའི་ཆོས་བཅོས་མཁན་ནི་སྟོབས་ལ་བརྟེན་ཏེ་ལེ། གལ་ཏེ་དེ་ཕྲུ་གུ་ཚང་ཀ་སྡིག་ཅན་ཅིག་སྐྱེས་ཏེ་ལེ་དམག་མི་སོང་དེ་ན་ཙོགས་ལ་ལེ་དེ་ནི་སྡིག་པ་ཆེན་མོ་བསགས་མཁན་ཅིག་གྱུར་ཏེ་ཡོད་ན་ལེ། ཨ་མ་ཚེ་གང་མ་ཆོས་བཅོས་ཏེ་ལེ། མ་མཚམས་དང་སྒྲུབ་པ་རྒྱབ་ཁན་ཙོགས་ཤིག་གྱུར་ཏེ་ཡོད་ནའང་ལེ། ཨ་མ་ངན་སོང་ལྷུང་ཅེས་སི་འཇིགས་པ་ཡོད་དེ་ནོག། དེ་སོང་པ་སང་དེ་ནི་ང་ཏང་ཕྲུ་གུ་ཚང་མས་དེ་ནི་ཕ་མའི་སྡིག་པ་འདག་ཅེས་སི་ཕིའ་བཤགས་པ་ཕུལ་ན་ཏན་ཏན་ཕན་ཅེས་ཨིན་ནོག། དེ་མ་ཚད་པའི་ལེ་དག་ས་ང་ཏང་རྩ་བའི་ཕ་མའི་དེ་ནི་གཙོ་བོ་བཅོས་པའི་མཐའ་ཡས་པའི་སེམས་ཅན་ཚང་མའི་ཚེ་རབས་ནས་བསགས་ཏེ་ཡོད་ཁན་ནི་སྡིག་པ་ཚང་མ་བཤགས་ཅེས་སི་ཕིའ་ང་ཏང་བཤགས་པ་ཕུལ་ལ་མཛད་ནའང་ལེ་ཏན་ཏན་སྡིག་པ་ཡང་ཆ་ཅེས་འདག་ཅེས་སི་དེ་ནི་རྟེན་འབྲེལ་འགྲིག་ཐུབ་བ་ནོག་མོལ་ལ། ད་དེ་སྐད་པ་སང་དེ་ནི་ད་ང་ཏང་དག་སང་མི་མང་པོ་ཞིག་གིས་ད་ང་ད་སྡིག་པ་མེད་བསམ་ཁན་ན་མང་པོ་ཡོང་ནོག། ང་སྡིག་པ་མ་ནི་ཅོ་མེད་ཟེར་ཏེ་སྡིག་པ་ཟེར་ན་ལེ་ང་ཏང་སེམས་ཅན་ས་ཆ་གཅིག་པོ་སྡིག་པ་ཡིན་བསམ་ཅེས་ཤིག་དེ་མ་ནི་སྡིག་པ་ཟེར་ཁན་ཅིག་མ་ནི་མེད་ཁན་ནོག་བསམ་ཁན་ན་དེ་ཚོ་ཡོང་ནོག་ལེ། ཕྱོགས་གཅིག་ན་ང་ཏང་ཐུགས་བསམ་སལ་ན་ལེ་སྡིག་པ་མེད་ན་ང་ཏང་ཁམས་གསུམ་འཁོར་བའི་ནང་འཁྱམ་དགོས་ཤེས་སང་ཡོད་མེད་ཀྱག་ཧ་ལེ། འི་ཁམས་གསུམ་འཁོར་བའི་ནང་ང་ཐར་མི་བཅུག་ཁན་པོ་སུ་ཨིན་ནོག་ཟེར་ན་ལེ། གཞན་མ་སུའང་མེད་ཁན་ནོག། ང་ཏང་རང་རྒྱུད་ལ་ཡོད་ཁན་ནི་ཉོན་མོངས་པ་སྡིག་པ་མི་དགེ་བ་ཁོ་རང་ཨིན་ཁན་ནོག། དེ་ཨིན་ཁན་ནི་བྱས་ཏེ་ལེ། ད་ཨིན་ན་གསུངས་ཏེ་ནོག། བདག་སོགས་འགྲོ་ཀུན་གྱི་གསུངས་ཏེ་ལེ། བདག་རང་གིས་གཙོ་བྱས་པའི་འགྲོ་བ་ནམ་མཁའི་མཐའ་དང་མཉམ་པའི་སེམས་ཅན་ཚང་མས་ཚེ་འཁོར་བ་ཐོག་མ་མེད་པ་ནས་དག་ས་བསགས་པ་བསགས་ཏེ་ཡོད་ཁན་ནི་དེ་ནི་སྡིག་པ་མི་དགེ་བ་ཐིག་ན་མེད་ཁན་ནི་མང་པོ་ཞིག་བཅོས་ཏེ་ཡོད་དེ་ནོག། དེ་འི་ཙོགས་ཤིག་མ་བཅོས་པའི་ཟེར་ཤེས་མེད་ཁན་ནི་དེ་ནི་སྡིག་པ་མང་པོ་བཅོས་ཏེ་ཡོད་དེ་ནོག། དེ་རང་གིས་བཅོས་ཏེ་ཡོད་ཀྱག། གཞན་མ་བཅོ་བཅུག་སྟེ་ཡོད་ཀྱག། འོ་ད་དེ་ན་ཙོགས་ལ་ལ་དེ་ནི་གཞན་མི་བཅོས་ཏེ་ཡོད་ཁན་ཀུན་ལ་རྗེས་སུ་ཡི་རང་ཁོ་ལ་ཡོད་ཀྱག། ཨིན་ན་མི་སྲིད་ནའང་ལེ་ང་ཏང་ཆུང་ཕྲུ་གུ་ཟ་ནེ་ཕར་ལ་ལེ། དེ་ནི་མ་ཤེས་མ་རིག་པའི་དབང་སོང་སྟེ་བམ་བུ་སྲོག་ཆགས་བྱ་བྱིའུ་ཙམ་ཞིག་བསད་དེ་མེད་འགྲོ་ཡ་ལེ། གྲངས་མེད་མང་པོ་ཞིག་བསད་དེ་ཡོད་ཀྱག་ནོག། དེ་ན་ཙོགས་ལ་ལེ་ལག་པ་ང་ཏང་སྤེར་ཁ་ཁུར་རེ་སོང་སྟེ་ལེ་དེ་ནི་ལག་པ་ཚང་མ་ལ་ཕན་ཚུན་ལ་རྒྱབ་ཨིན་ཅིག་དང་སོང་སྟེ་དེ་ནི་འབུ་ཚིགས་ཙམ་ཞིག་མང་པོ་བསད་དེ་མེད་འགྲོ་ལེ། འོ་ད་དེ་ན་ནང་བཞིན་ལ་ལེ་དེ་ནི་ང་ཏང་ད་ཆོས་དེ་ན་བཞུགས་ཏེ་ཨིན་ཟེར་ནའང་ལེ་ཆོས་སྒོར་བཞུགས་ལོ་བྱས་ནའང་ལེ། དེ་ནི་ད་ལུས་ཀྱི་མངོན་སུམ་མ་ལུས་ངག་ཡིད་གསུམ་མའི་ཐོག་ན་ད་ཅིག་ང་ཏང་མངོན་སུམ་མ་དེ་ནི་སྡིག་པ་མི་ཅོ་ཁན་ཙོགས་ཤིག་ཡོད་ནའང་ལེ། ཁ་ཏེ་ལོ་ཏེ་ཅོ་ཅེས་ནང་རྗེས་སུ་ཡི་རང་བསྐུལ་ཅེས་ལ་སོགས་པ་དེ་ཚོ་མང་པོ་ཞིག། དོན་དུ་མདོར་བསྡུས་ཏེ་ཁྱོང་ན་ང་ཏང་འི་སེམས་ཁོ་རང་གཅིག་པུའི་ལེ། དེ་ནི་སྐད་ཅིག་རེ་རེ་ནང་ལེ་བསྐལ་པ་མང་པོ་མི་ཐར་ཅེས་སི་ལས་ངན་ཐིག་ན་མེད་ཁན་བསགས་ཅེས་སི་འཇིགས་པ་ང་ཏང་ཚང་མ་ལ་འདུག་ག་ལེ། དཔེ་བོར་ན་ལེ་ང་ཏང་ཨིན་ན་ཁ་ཁོ་རང་གཅིག་པུའི་ལེ་དེ་ནི་ད་ཡུལ་དམ་པ་བླ་མ་སྐྱེས་ཆེན་དམ་པ་བྱང་ཆུབ་སེམས་དཔའ་ཚང་མ་ལ་སྐུར་བ་བཏབ་ཅེས། འོ་ད་བྱང་ཆུབ་སེམས་དཔའ་ཡི་སྐུར་བ་བཏབ་ན་ལེ་སྟོང་གསུམ་མི་སེམས་ཅན་དུས་གཅིག་ག་སད་ཁན་ནི་སྡིག་པ་ཕོག་པ་མ་ལེ་གསུངས་ཏེ་འདུག་ག་ལེ། འོ་ད་དེ་ཙོགས་དེ་ནི་མ་སྡིག་པ་མང་པོ་ཞིག་ང་ཏང་མ་ཚོར་མ་རིག་པའི་ངང་ན་དེ་ནི་ཕོག་ཆ་ཅེས་སི་འཇིགས་པ་ང་ཏང་ཚང་མ་ལ་ཡོད་དེ་ནོག་ལེ། དེ་ན་ནང་བཞིན་ལ་ང་ཏང་ཆུང་ནས་ད་མ་ཁ་ན་ལག་པ་ཁྲ་ཙམ་ཞིག་ལག་པ་སྐོར་ཤིང་ཁུར་ཙམ་ཁུར་ཉན་ཙམ་ཞིག་ནས་ཕར་ལ་ལེ། དེ་ནི་ང་ཏང་ཨིན་ཅིག་སྐོར་ན་མིན་བུ་ལོན། འོ་ད་དེ་ལ་སོགས་པའི་དེ་ནི་སྡིག་པ་མང་པོ་ཞིག་དེ་ནི་ང་ཏང་བསགས་འཇིག་དང་ཡོད་དེ་ནོག་ལེ། ཅི་ཟ་ཅི་འཐུང་ཅི་གོན་པོ་ཚང་མ་ང་ཏང་སྡིག་པ་ཞིག་མ་གཏོགས་མེད་པ་ནོག་ལེ། འོ་ད་དེ་སྡིག་པ་བཅོས་ཁན་ཚང་མ་ལེ། དེ་ནི་བཤགས་པ་ཞུ་མ་ཞུ་བོར་ན་ཁོ་རང་རང་བཞིན་ནི་མེད་ཁན་ཆ་ཅེས་ཡོད་ཀ་ནོག་ཐར་ཤེས་ཡོད་ཀ་ནོག་ཟེར་ན། དེ་ནི་ཐར་ཤེས་མ་ནི་མེད་པ་ནོག། དེ་ཚང་མ་མེད་ཁན་འགྱུར་ཤེས་སང་མེད་ཀ་ནོག་ལ། དེ་ནི་ཐར་ཐུབ་ཅེས་སང་མེད་པ་ནོག། ཅི་ཟེར་ན་ལེ་ང་ཏང་སངས་རྒྱས་བཀའ་དྲིན་ཅན་ནི་གསུངས་ཏེ་འདུག་ག་ལེ། ལས་མ་བྱས་པ་དང་མི་འཕྲད་པ། བྱས་པ་ཆུད་མི་ཟ་བ་གསུངས་ཏེ་ལེ། ཀ་བོ་རང་གི་བཅོས་ཏེ་མེད་འགྲོ། དགེ་བ་བཅོས་ཏེ་མེད་ན། ང་མ་སྐྱིད་པོ་དགོས་ཤེས་རག་འཇིགས་པོ་ཅོ་དགོས་ཤེས་རག་ཟེར་ན་ལེ་ཡོང་ཐུབ་ཅེས་མེད་པ་ནོག་མོལ་ལོ་ནོག། ལས་མ་བྱས་པ་དང་མི་འཕྲད་པ། བྱས་པ་ཆུད་མི་ཟ་བ་ཟེར་ཏེ་ད་སྡིག་པ་མི་དགེ་བ་བཅོས་ཏེ་ཡོད་ན་ལེ་ཨི་སྡིག་པའི་འབྲས་བུ་བྱས་ཏེ་ང་ངན་སོང་དམྱལ་བ་ཡི་དྭགས་དུད་འགྲོ་ལ་སོགས་པའི་སྡུག་བསྔལ་མྱོང་དགོས་ཤེས་མི་རག་ཟེར་ན་ལེ་ཁོ་རང་བཞིན་ནི་མྱོང་སྟེ་ཡོང་ཅེས་ཨིན་ནོག་ལེ། བྱས་པ་ཆུད་མི་ཟ་བ་མོལ་ལོ་ནོག། ང་ཏང་བཅོས་ཏེ་ཡོད་ཁན་ནི་སྡིག་པ་ཨ་ངོ་དེ་ངོ་ཞིག་ཕངས་ཏེ་བོར་ཉན་ཅེས་ཡོད་དེ་ནོག་ཟེར་ན་དེ་བོ་ཉན་ཅེས་མེད་པ་ནོག། དེ་སོང་པ་སང་ལེ་ད་ང་ཏང་ཚང་མས་ལས་བཟང་ངན་ཅི་དང་ཅི་ཞིག་ཨིན་ནའང་དེ་ལས་ནི་ལུས་དང་གྲིབ་མ་བཞིན་དུ་འགྲོ་གསུངས་ཏེ་ང་ཏང་ལུས་པོ་བོ་ནང་དེ་ནི་གྲིབ་ནག་གཉིས་ཀ་མ་མཉམ་པོ་འགྲུལ་ཅེས་མ་གཏོགས་དེ་བོ་སོ་སོ་བོར་ཉན་ཅེས་སི་ཐབས་ཤིག་མ་ནི་མེད་ཀ་ནོག་ལེ། འོ་ད་དེ་ཙོགས་ལ་ལས་ནི་གྲིབ་མ་བཞིན་དུ་དེ་ནི་རྗེས་སུ་འབྲངས་ཏེ་ལེ། དེ་ནི་དེ་ནི་ སྡིག་པ་མི་དགེ་བའི་འབྲས་བུའི་བཞག་སྟེ་ལེ་དེ་ནི་ཚེ་རབས་མེད་ཚེ་རབས་སྡུག་བསྔལ་མང་པོ་མྱོང་དགོས་ཤེས་ཡོད་མཁན་ལ་བརྟེན་ཏེ་ལེ། ད་ང་དང་ཚང་མ་སྡིག་ཅན་ཡིན་ནོག་ཧ་ལ་བསམ་ཆ་ཞིག་རང་ངི་རང་ང་སྡིག་པ་ཅན་ཡིན། ཟ་ནང་སྡིག་པ་འཐུང་ནང་སྡིག་པ་འགྲུལ་ནང་སྡིག་པ་ཟེར་ནང་སྡིག་པ་ཅི་ཚང་མ་སྡིག་པ་ཅིག་མ་གཏོགས་མི་འདུག་ངས་སྡིག་པའི་འབྲས་བུ་བཞག་སྟེ་ང་སྡུག་བསྔལ་ཐིག་ན་མེད་མཁན་ནི་མྱོང་ཆ་ཟེར་ནོག་ད་ཡི་སྡིག་པ་འོན་མེད་མཁན་ག་ཟུག་ག་ཅོ་ཉན་ཡིན་བསམ་སྟེ་ལེ། སྙིང་ཐག་པ་ནས་བཤགས་པ་ཕུལ་ཆེས་སི་ང་དང་འདོད་པ་ཞིག་ཡོང་དགོས་ཤེས། བདེན་པ་དེ་ཟུག་ཞིག་སེམས་ཅིག་ང་དང་ཡིན་གཅིག་མིན་གཅིག་ཡོང་དགོས་ས་ནོག་དེ་ཟུག་ཅོས་ཏེ་དེ་ནི་ང་དང་དགེ་བ་སྒྲུབ་ཅེས་སི་བསམ་པ་ཞིག་སྐྱེས་ཏེ་བཤགས་པ་ཕུལ་ཅེས་སི་བསམ་པ་ཞིག་སྐྱེས་ཏེ་ཡོང་ན། དེ་ནི་ང་དང་ཕན་ཐོགས་ཆེན་མོ་འགྱུར་ཅེས་ཡོད་དེ་ནོག་མ་ནི་དེ་ནི་ཁོ་སྡིག་པ་ཆུང་ངུ་འདི་གང་། དེ་ནི་ང་དང་སྡིག་པ་ཆུང་ངུ་ཙམ་གྱིས་ཀྱང་མི་གནོད་སྙམ་དུ་བརྙས་མི་བྱ། མེ་སྟག་ཆུང་ངུ་ཙམ་གྱིས་ཀྱང་རྩྭ་ཕུང་རི་ཙམ་སྲེག་པར་བྱེད་གསུངས་ཏེ་འདུག་པ་ལེ། རྩྭ་ཡི་ཕུང་པོ་རི་རབ་ཙམ་སྲེག་བཏང་ཅེས་སི་འཇིགས་པའང་ཡོད་དེ་ནོག་དཔེ་བོར་ན་ལེ་རྒྱུ་ཆུང་ངུ་ཅིག་མ་ནི་མེད་ན་ལེ་འབྲས་བུ་ཆེན་མོ་སྦྱིན་མཁན་ནོ། དཔེར་ན་ཤིང་ཨ་ཤོ་ཀ་ཟེར་མཁན་ཅིག་ཡོད་ཀ་ནོག་མ་ལོ་ན། ཤིང་ཨ་ཤོ་ཀ་ཟེར་མཁན་ནི་དེ་ནི་སོན་པོ་ང་དང་ཉུང་ཀ་རེ་འབྲུའི་སང་མ་ཆུང་ངུ་ཅིག་མ་ནི་མེད་ཀ་ནོག་དེ་བོ་ཆུ་ལུད་དྲོད་གཤེར་འཛོམས་ཏེ་སའི་ཁ་ཆ་ཞིག་དང་མཉམ་པོ་ལེ་སྟེའུ་མ་མང་པོ་འཕེལ་ཏེ་ལེ་དེ་ནི་མ་དཔག་ཚད་ཆ་ཅེས་སི་དེ་ནི་དེ་ཟུག་གི་ཤིང་ཆེན་མོ་ཆ་ཅེས་སི་དེ་ཟུག་ཡོང་ཤེས་ད་ནོག་འོ་ད་དེ་ཙོགས་ལ་དེ་ནི་འཕེལ་སྟོབས་ཆེན་མོ་ཅན་འགྱུར་ཤེས་ཡོད་དེ་ནོག་མ་ལོ་ནོག་ལས་རྒྱུ་འབྲས་ཟེར་མཁན་པོ། དཔེ་བོར་ན་ལེ་སྔོན་མ་ང་དང་སློབ་དཔོན་བཻ་རོ་ཙ་ན་སྐྱེ་བ་སྔོན་མ་དེ་ནི་དགེ་སློང་པུརྣ་ཟེར་མཁན་ཅིག་སྐུའི་སྐྱེ་བ་བཞེས་པའི་སྐབས་ལ་ལེ། དེ་ནི་ཁོང་སྐུ་གཟུགས་ཁ་ཡོད་མཁན་ནི་དེ་ནི་ནམ་ཚེ་ཁ་ཡོད་མཁན་ནི་ཤིག་ཀུན། དེ་ནི་ཉི་མ་བཏང་སྟེ་དེ་ནི་གོན་ལག་པ་ཉི་མ་བཏང་སྟེ་ཇ་སྤྱི་བོ་རུག་བཅུག་སྟེ་ཟུག་གི་དེ་ནི་ཉེས་པ་སྲིད་མཁན་ནི་དེ་ནི་སྡིག་པའི་བཞག་སྟེ་ལེ་དེ་ནི་རྒྱལ་བཻ་རོ་ཙ་ན་དེ་ནི་ང་དང་བོད་ལ་དེ་ནི་ལོ་ཙཱ་བ་ཆེན་མོ་གྱུར་ཏེ་བཞུགས་ཏེ་ཡོད་དེ་དུས་ལ་ལེ། དེ་ནི་དེའི་སྐུ་ཚེ་སྔོན་མའི་དེ་ནི་ལས་དེ་ཟུག་ག་དེ་ནི་ལས་སི་ལྷག་མ་ཞིག་ལུས་ཏེ་ཡོད་མཁན་ནི་བཞག་སྟེ་ལེ་དེ་ནི་ཁོང་རྒྱལ་མོ་ཚ་བའི་རོང་ང་དེ་ནི་བཙུན་མོ་ནང་བློན་པོ་ནས་ཕྲ་མ་བཅོས་ཏེ་ཕྲག་དོག་བཏང་སྟེ་དེ་ནི་དེ་ཟུག་ཞིག་རྐྱེན་བཅོས་ཏེ་ལེ་ཁོང་སྐྱོད་དགོས་འདུག་ལེ། དེ་བོ་སྐྱོད་དགོས་ཤེས་སི་རྩ་བ་བོ་ཁོང་ན་སྐུ་ཚེ་སྔོན་མའི་ནང་དེ་ནི་དེ་ཟུག་གི་ལས་ངན་དེ་ནི་འབྲས་བུ་དེ་ནི་ཐ་མ་ཞིག་ལུས་ཏེ་ཡོད་མཁན་ནི་བཞག་སྟེ་ལེ་དེ་ནི་དེ་ཟུག་སྐྱོད་མཁན་ནོག་མ་ལོ་ནོག་དེ་ནི་ཁོང་རྒྱལ་མོ་ཚ་བའི་རོང་སྐྱོད་དེ་ལེ་རྒྱལ་མོ་ཚ་བའི་རོང་ན་དེ་ནི་རྒྱལ་པོ་རྡོ་རྗེ་ནག་པོ་ཟེར་མཁན་མ་བདུད་རྒྱལ་ཅིག་ཡིན་མཁན་ནོག་ད་དོན་དུ་ང་དང་ཕི་ཕི་དེ་ནི་རྒྱལ་པོ་ཞིག་ཡིན་མཁན་ནོག་ད་ཕི་ཕི་རྒྱལ་པོ་ཞིག་ཡིན་པ་སང་ལེ་དེ་ནི་ཁོའི་ཡུལ་ལི་ནང་དེ་ནི་ང་དང་དག་ས་ང་དང་སྦལ་ཏི་འུ་ནི་ལེ་ང་དང་ནང་པ་འུ་ནི་ལྷེ་བ་ཞིག་དང་མཉམ་པོ་ལེ་མ་བཙོག་པོ་བཅོས་ཅེས་སྔོན་མ་ན་ལེ་མ་གོན་ལག་མ་ནི་ཁོའི་སྦལ་ཏི་གཟུགས་པོ་ཐུག་ནང་ལེ་དེ་འུ་མ་བཙོག་པོ་བཅོས་ཅེས་སུ་ཡོང་ཅན་ཟེར་འདུག་ལེ། འོ་ད་དེ་ཙོགས་ལ་ལེ་ཁོང་དེ་ནི་རྒྱལ་མོ་ཚ་བ་རིང་ཟེར་མཁན་ནི་ནང་དེ་ནི་ནང་པ་ཞིག་སླེབས་ཏེ་འདུག་ཟེར་ན་དེ་མ་བསྟན་ན་མ་ལ་བཟུང་སྟེ་ཁྱེར་ཏེ་བཙོན་ནི་ན་བཏང་ཅེས་ཤིག་དོང་ན་འཕང་ཅེས་སྦལ་དོང་ན་འཕང་ཅེས་ཟུག་བཅོས་ཀ་ནོག་འོ་ད་དེ་དེ་ནི་ཁོང་དེ་ག་སྐྱོད་འདུག་ཟེར་ར་ཞིག་དང་མཉམ་པོ་ལེ་དེ་ནི་རྒྱལ་པོས་དེ་ནི་ཁྲིམས་དཔོན་ཀུན་ནི་བཟུང་སྟེ་ཁྱེར་ཏེ་ལེ་དེ་ནི་ཁོང་བཙོན་དོང་ཕུལ་ཀ་ནོག་བཙོན་དོང་ན་དེ་ནི་སྦལ་པའི་དོང་ན་འཕངས། དེ་ནི་ཤིག་གི་དོང་ན་འཕངས། གཞན་མ་ཙོགས་ཡིན་ན་ལེ་སྦལ་པའི་དོང་ན་འཕངས་ཞིག་དང་མཉམ་པོ་ལེ་ཉི་མ་གཅིག་གཅིག་ཡིན་ན་ལུས་པོ་མ་ནི་མེད་མཁན་བཟོས་བཏང་ཀྱང་། ཤིག་དོང་ན་འཕངས་ཞིག་དང་མཉམ་པོ་ལེ་ཉི་མ་གསུམ་ཚག་པ་ལེ་མ་ནི་ཁྲག་བཞུས་ཏེ་མི་ཤི་ཆ་ཀྱང་། ཡིན་ནའང་དེ་ནི་ཁོང་སྐུ་གཟུགས་ཀ་དེ་ཤིག་ཀུན་ནི་མ་ནི་མ་གནོད་པ། དེ་ནི་ཤིག་ཀུན་ནང་ང་ཤོར་ཏེ་ཆ་ཅེས། སྦལ་པ་འོ་ན་དེ་ནི་མ་མིག་གིས་ལྟ་མ་ཕོད་པ་དེ་ནི་བཟོ་འདུག་ཅེས། དེ་ནི་ཁོང་མ་སྐུ་གཟུགས་ཟིལ་པ་ཁྲོ་མེ་བཞུགས་ཏེ་ཞག་མ་བདུན་སོང་སྟེ་སྟིང་ནའང་དེ་ནི་སྐུ་ཟིལ་པ་ཁྲོ་མེ་བཞུགས་ཏེ་ཡོད་ཀྱང་ནོག་དེ་ཡོད་པ་སང་དེ་ནི་རྒྱལ་པོ་བོ་ལྟ་ཡོངས་པ། དེ་ནི་བློན་པོ་ནི་ཞུས་ཀ་ནོག་ལེ། ད་འི་ཟུག་མི་འུ་ནི་མ་ནི་ཤི་མི་འདུག་ཅང་ཆ་མི་འདུག་ཟེར་པ་སང་དེན་མ་ཆ་ས་ལྟ་ཡོང་ཟ་ན་ལེ་ཁོང་སྐུ་གཟུགས་སྐྱོན་མ་ནི་མེད་པ་ལེ། དེ་ནི་སྐུ་གཟུགས་ཟིལ་པ་ཁྲོ་མེ་བཞུགས་ཏེ་ཡོད་ད་ཞིག་དང་མཉམ་པོ་ལེ། ཨ་ནི་རྒྱལ་པོ་ཐིག་ན་མེད་མཁན་ནི་དད་པ་སྐྱེས་ཏེ་ལེ། འོ་ད་གཞན་མ་ཉིན་ན་ལེ་དེ་ནི་དག་ས་མ་ནི་སྦལ་པའི་བཟོས་བཏང་ནོག་དེ་ནི་ད་ཤིག་ཡིན་ཁྲག་བཞུས་ཏེ་ལེ་ཤི་ཆ་ནོག་དེ་ནི་ཁོང་ཨི་ཟུག་མི་སྐྱོད་ཅེས་པོ་མ་རྫུ་འཕྲུལ་ཆེན་མོ་བྱིན་རླབས་ཆེན་མོ་ཡིན་ནོག་ཟེར་ཏེ་ལེ། ཁོ་མ་ཧེ་རན་སོང་སྟེ་ལེ་དེ་ནི་མ་ལ་དེ་ནི་བཙོན་ཁང་ནས་ཕིངས་ཏེ་ཁྱོངས་ཏེ་དབུའི་མཆོད་གནས་སུ་བཀུར་ཏེ། ད་ཕྱིན་ཆད་ལ་ངས་ཅི་གསུངས་ཏེ་ན་བཤགས་པ་རྣམས་ས་མཛད། ད་ཉེ་རང་བཀའ་ཅི་གསུང་སྒྲུབ་ཅེས་ཡིན་ཞེས་ཏེ་དེ་ནི་ཁོང་དེ་ནི་རྒྱལ་སྲིད་འབངས་འཁོར་གཡོག་དང་བཅས་པ་ཚང་མ་མཎྜལ་ལི་ཚུལ་ལ་ཕུལ་ཏེ་ལེ། དེ་ཕྱིན་ཆད་ལ་ལེ་དེ་ནི་ཁོང་ནང་པ་གྱུར་ཏེ་ལེ་ནང་པའི་ཆོས་སི་བསྟན་པ་བཙུགས་པ་མཛད་དེ་སངས་རྒྱས་ཀྱི་བསྟན་པ་ཉི་མ་ཤར་ར་མཛད་མཁན་ནང་བཞིན་མཛད་ཅེས་སི་རྟེན་འབྲེལ་འགྲིགས་ཏོ་ཨ་ལེ། ཡིན་ནའང་བྱང་ཆུབ་སེམས་དཔའ་དེ་ཟུག་ཆེན་མོ་བཞུགས་ཏེ་ཡིན་ནའང་ལེ་ལས་ཀྱི་ཐ་མ་དེ་ཟུག་མྱོང་མཛད་དགོས་བྱུང་ཀ་ནོག་གསུངས་ཏེ་ལོ་རྒྱུས་ཡོང་ནོག་ དེ་ན་ནང་བཞིན་ལ་སྔོན་སངས་རྒྱས་འོད་སྲུང་གི་བསྟན་པའི་དུས་ལ་ལེ་དེ་ནི་དགེ་སློང་སྡེ་སྣོད་འཛིན་པ་ཁ་ཅིག་གིས་དེ་ནི་ང་རྒྱལ་ལས་ཁེངས་ཏེ་ལེ་གཞན་མ་འོན་ལ་ཨི་བོ་ནི་གཡག་རྫི་ཙོགས་འདུག་ཨི་བོ་དེ་ནི་ཅི་ཟེར་ནོག་ལེ། དེ་ནི་ང་དང་གནག་རྫི་ཟེར་ན་ལེ་ང་དང་གཡག་འཚོ་མཁན་ལ་གནག་རྫི་ཟེར་དོ་ལེ་གཡག་རྫི། དེ་ནས་དེ་ཟུག་ཟེར་ཏེ་ཚིག་ངན་པ་མ་ན་ཁ་ནས་ཚིག་སོག་པོ་ཟེར་ར་ཞིག་དང་མཉམ་པོ་ལེ་སྐྱེ་བ་500་ཚག་པ་དེ་ནི་ཡང་ནས་ཡང་དུ་ཡང་ནས་ཡང་དུ་དེ་ནི་སྐྱེ་བ་ལེན་ཏེ་ལེ་གཡག་རྫི་ཅོ་དགོས་བྱུང་སོང་ཡིན་ཟེར་ཏེ་ལེ་ཚིག་ངན་པ་རེ་རེ་ཟེར་དེ་ཟུག་ག་དེ་ནི་ཚེ་རབས་པའི་ལས་ངན་བསགས་ཆ་ཟིན་འཇིགས་པ་ཡོད་ཀྱང་། དེ་ན་ཙོགས་ལ་ལེ་དེ་ནི་ཡང་ཡུལ་གཅིག་ན་དགེ་སློང་སྤང་བ་ལ་བརྩོན་པ་ཞུས་ཏེ་དགེ་སློང་སྒོམ་རྒྱབ་ཡིན་འདུག་མཁན་ཡོད་ཀྱང་། དེ་དགེ་སློང་པོ་ཞག་ཞིག་གི་ཞག་ག་དེ་ནི་ཁོང་བབས་སེ་སྐྱོད་དེ་ནང་དེ་ནི་ང་དང་སློབ་གྲྭ་ཞིག་གི་དེ་ནི་གདོང་ཞིག་ག་དགེ་སློང་ང་དང་དགེ་ཚུལ་ཚང་མས་དེ་ནི་སློབ་སྦྱོང་མཛད་སའི་སློབ་གྲྭ་ཡོད་ཀ་ནོག་ལེ་དགོན་པའི་ནང་། འོ་ད་དེ་སློབ་སྦྱོང་མཛད་སའི་དེ་ནི་དགེ་ཚུལ་ཚང་མ་འདུན་པ་སྐྱོར་དེ་ནི་མ་དེ་ཟུག་མཛད་ཀ་ནས་དེ་ནི་གོ་ས་ཞིག་སྐྱོད་པ་སང་ལེ། དེ་ནི་ཕྲུ་གུ་དགེ་ཚུལ་ཚང་མས་ལེ་མཚན་གང་པོ་མ་ནི་འདོན་པ་སྟོན་ཏེ་ལེ་དེ་ནི་ཀུ་ཅོ་ཀུ་ལིང་བཏང་སྟེ་དེ་ནི་འདོན་པ་སྐྱོར་ར་ཀ་ནོག། ད་དུས་རྒྱུན་ཁོང་རི་ཁྲོད་ལ་བཞུགས་ཏེ་འཇམ་ཐིང་ངེ་བཞུགས་པ་སང་དེ་ཞག་པོ་ལེ་ཁོ་ཧྲོ་ཧྲན་ཏེ་ཡོངས་ཀ་ནོག། ད་མི་ནི་སངས་རྒྱས་འོད་སྲུང་གི་དགེ་ཚུལ་ཚང་མ་ནི་མཚན་གང་པོ་སྦལ་པ་ཙོགས་ལ་སྐད་བཏང་འདུག་ཟེར་ནི་ཅིག་དང་ཁོས་ཁྲེལ་མཁན་བཅོས་ཀ་ནོག་པ། དེ་དེ་ནི་ཁ་སོག་པོ་ཟེར་མཁན་ནི་རྣམ་པར་སྨིན་པ་བསྟན་ཏེ་ལེ་ཁོང་སྐྱེ་བ་500་ཚག་པ་ལེ། ཡང་སྦལ་པ་སྐྱེས་ཡང་སྦལ་པ་ནི་ཤི་སྟེ་ཡང་སྦལ་པ་སྐྱེས་ཏེ་སྦལ་པའི་སྐྱེ་བ་500་ལེན་དགོས་བྱུང་སོང་ཡིན་གསུངས་ཏེ་འདུག་ག་ལེ། ད་དེ་ཀུན་སངས་རྒྱས་སི་མདོ་ཡིན་ན་མ་གསལ་པོ་གསུངས་ཏེ་ཡོད་དེ་ནོག། དེ་ན་ཙོགས་ལ་ལེ་དེ་ནི་དགེ་སློང་ཞིག་གིས་དེ་ནི་ཤིང་སྡོང་ཞིག་མདུན་ལ་སོང་སྟེ་ལེ། ད་དགེ་སློང་ཞིག་དགེ་སློང་ཞིག་ཞུགས་ཅིག་ཡོད་ཀ་ནོག། དེ་བོ་དེ་ནི་ཞག་ཞིག་གི་ཞག་ག་དེ་ངོ་ཞེས་བག་སྟོན་ཙོགས་ཤིག་ཡོད་ཀ་ནོག། དེ་བག་སྟོན་ལ་སྐྱོད་ཅེས་ཟེར་བའི་གོ་ཧིང་དང་སྟེ་མགྱོགས་པ་སྐྱོད་ད་ཡོད་ཀ་ནོག། དེ་སྐྱོད་ད་ཞིག་དང་མཉམ་པོ་ལེ། དེ་ནི་ཁོང་ཆོས་གོས་པོ་ད་མ་གཟབས་ཏེ་བདེ་མོ་བཅོས་ཏེ་གོན་ནས་ཆ་ཡོད་ཀ་ནོག་པ། ཡིན་ནའང་དེ་ཤིང་ཨེ་ལིན་ད་མ་ཟེར་མཁན་གྱི་ཤིང་སྡོང་ཅིག་ཐུག་ཀ་ནོག། དེ་ཤིང་སྡོང་པོ་ཡལ་ག་ཆེན་མོ་ཡོད་པ་སང་། དེ་ནི་ཁོང་ཆོས་གོས་སྣེ་མོ་བོ་ཁད་དེ་ན་ཆོས་གོས་པོ་རལ་སོང་ཀ་ནོག། ཆོས་གོས་བཞག་ག་ཞིག་དང་མཉམ་པོ་ལེ་ཁོ་